ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་དེ་ནས་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000 དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། སོང་པ་སང་ན་ད་དེ་རིང་ངི་དེ་ནས་གའོ་ང་དང་ཉིན་རེའི་འཚོ་བ་དང་འབྲེལ་བའི་བསླབ་བྱ་དེ་ནས་སྡེ་ཚན་41པའོ་ཞུ་ཅེས་ཡིན། སོང་པ་སང་ན་ད་དེ་རིང་ངི་ང་དང་སློབ་ཚན་པའི་ནང་དེ་ནས་གའོ་ང་དང་ས་ལེ་ད་ང་དང་སུ་དང་སུ་ཞིག་ཡིན་ན་ཡང་དེ་ནས་བཟང་བ་ཡོད་བཞིན་དུ་ངན་པ་བསྟེན་པ་དེ་ལས་དམན་པ་དང་གནོད་འགྱོད་ཀྱི་རྒྱུ་ཡིན་ནོག་ཟེར་ཅིག་ད་དོན་དག་ང་དང་དེ་རིང་གི་སློབ་ཚན་པའི་ནང་ཅི་ཞུ་ཅེས་ནོག་ཟེར་ན། དཔེར་ན་ང་དང་དེ་ནས་ག་བཟང་པོའི་རིགས་ཅིག་ང་དང་མདུན་ལ་ཡོད་དིན་ཅིག་ངན་པ་ཞིག་བསྟེན་ན་འོ་དེ་མི་ལས་དམན་པ་ཡིན་ནོག། མ་འོངས་པ་ན་འགྱོད་པ་སྐྱེ་ཅེས་སི་འོ་དེ་ནས་གནས་ཤིག་ཡིན་ནོག་གསུངས་ཏེ་ནོག་ཧ་ལེ། སོང་པ་སང་ན་ད་དེ་རིང་དེ་ནང་དེ་ནས་ང་དང་ད་ལོ་རྒྱུས་དང་སྦྲགས་ཏེ་དཔེར་ན་ང་དང་སྟོད་རྒྱུན་ན་འི་ཚིགས་པོ་ང་དང་ཡང་ཡང་སྐྱོར་ར་ནོག། ཡང་ཡང་ངེ་ཞང་གསན་ཏེ་ཡང་ཡོད་འགྲོ་བསམ་མ་རག། འགྲོ་མགོན་སངས་རྒྱས་བཞུགས་བཞིན་དུ། སྟོན་པ་གཞན་ལ་གུས་བྱེད་པ། ཧ་ལེ། ཡན་ལག་བརྒྱད་ལྡན་ཆུ་འགྲམ་དུ། པད་ཚལ་ཁྲོན་པ་བརྐོ་བ་ཡིན། འོ་ད་ཅི་གསུངས་ཏེ་ནོག་ཟེར་ན། སངས་རྒྱས་བཅོམ་ལྡན་འདས་སྐྱོན་ཐམས་ཅད་ཟད་ཡོན་ཏན་ཐམས་ཅད་དང་ལྡན། རང་གི་གདུལ་བྱ་ལ་འོ་ད་བྱམས་པ་དང་བརྩེ་བས་ཀུན་ནས་དྲངས་ཏེ་ཐར་པ་དང་ཐམས་ཅད་མཁྱེན་པའི་ལམ་སྟོན་མཁན་བསམ་གྱིས་མི་ཁྱབ་པའི་ཨི་ཟུག་སངས་རྒྱས་ཤིག་ཡོད་དིན་ཡོད་དིན་ཡོད་དིན་ཅིག། བཞུགས་སིན་བཞུགས་སིན་ཅིག། དེ་སངས་རྒྱས་ལ་གུས་པ་དང་འདུད་པས་ག་ཆོས་མ་ཉན་ན་མུ་སྟེགས་པའི་སྟོན་པ་གཞན་ཅིག་ལ་གུས་པ་དང་འདུད་པའི་སྒོ་ནས་ཆོས་ཉན་ན་ད་འོ་དེ་ཧ་ཅང་བསོད་ནམས་དམན་པ་དང་ལས་ངན་པ་དང་མ་འོངས་པ་ན་འགྱོད་པ་སྐྱེ་ཅེས་སི་གཞི་ཅིག་ཡིན་ནོག་གསུངས་ཏེ་ནོག། འགྲོ་མགོན་སངས་རྒྱས་བཞུགས་བཞིན་དུ་ཟེར་ན་འགྲོ་བ་སེམས་ཅན་ཐམས་ཅད་ཀྱི་མགོན་སྐྱབས་དང་དཔུང་གཉེན་གྱི་ག་སྐྱོན་ཐམས་ཅད་དང་བྲལ་ཡོན་ཏན་ཐམས་ཅད་དང་ལྡན་པའི་སངས་རྒྱས་འོ་བཞུགས་བཞིན་དུ་སྟོན་པ་གཞན་ལ་གུས་བྱེད་པ། ཧ་ལེ། ཁོང་བཞུགས་སིན་བཞུགས་སིན་ཅིག་ཡང་ད་དཔེར་ན་ཡིན་ཅེས་སི་ལོ་རྒྱུས་པོ་ད་སྔར་སངས་རྒྱས་ཞལ་བཞུགས་ཙ་ན་ཡིན་ནོག། ད་དཔེར་ན་སངས་རྒྱས་ཤཱཀྱ་ཐུབ་པ་འཇིག་རྟེན་འདི་ཀ་སྐྱོད་དེ་འཇིག་རྟེན་འདི་ཀ་བཞུགས་ཏེ་གདུལ་བྱ་ལ་ཆོས་གསུང་ཡིན་གསུང་ཡིན་ཅིག་ཡང་སྐབས་དེ་དུས་འོ་ད་མུ་སྟེགས་པའི་སྟོན་པ་མང་པོ་ཞིག་ཡང་ཡོད་པ་སང་ན་ཡང་དེ་ངོ་ནས་འཁོར་དང་མང་པོ་ཞིག་ཡོད་པ་སང་དོན་དག་ག་སངས་རྒྱས་སི་ཡོན་ཏན་མ་མཇལ་ལ། ད་མུ་སྟེགས་པ་དེ་ངོ་ལ་ཡང་དད་པ་དང་དེ་ངོ་ལ་གུས་པ་བཅོན་ཅིག་དེ་ངོ་ལ་ཆོས་ཉན་ནས་འདུག་མཁན་ནི་མི་ངུན། ད་བདེན་པའི་འོ་ད་ང་དང་ལས་ངན་པའམ་བསོད་ནམས་དམན་པ་ཡིན་པའི་རྟགས་ཤིག་ཡིན་ནོག་མོལ་ཏེ་ནོག་ད། ཡིན་ནོག་ཡིན་ནོག་ཨ་ལེ། ཨ་ལེ་ལས་དང་བསོད་ནམས་མེད་ན། འོ་བསོད་བདེ་བསོད་ནམས་མ་ལྡངས་ན་ང་དང་འོ་ཟུག་བཅོ་ནོག་ཨ་ལེ། དཔེར་ན། འོ་ང་དང་དག་སང་། འོ་ད་བདེན་པ་དཔེར་ན་ང་དང་རྒྱལ་བ་རིན་པོ་ཆེ་ལྟ་བུ། ད་དེ་སྣ་ཚོགས་ལ་ང་དང་བླ་མ་སྐྱེས་བུ་དམ་པ་བསམ་གྱིས་མི་ཁྱབ་པ་ཆོས་ལུགས་སོ་སོ་ན་ང་དང་ན་ཡོད་དེ་ནོག་ཨ་ལེ། ང་དང་ནང་པའི་ནང་། ད་ཡོད་དིན་ཡོད་དིན་ཅིག་དེ་བླ་མ་རིན་པོ་ཆེ་དང་དེ་བདེན་པའི་ང་དང་ས་ལེ་དགེ་བའི་བཤེས་གཉེན་ཡང་དག་པ་ངུན་ལ་མ་བསྟེན་ན། ད་ཅང་དེ་ཙམ་ཤ་ཟུག་མེད་མཁན་བར་བར་ལ་ང་དང་མང་པོ་ཞིག་ལམ་ལོག་པའི་ནང་ཆ་ནོག་ཨ་ལེ། བཤེས་གཉེན་ངན་པ་དང་འཕྲད་དེ་ལམ་ལོག་པའི་ནང་ཁྲིད་དེ་དཔེར་ན་ང་དང་ཆོས་ལུགས་འཕངས་ཏེ་ཡང་ཆོས་ལུགས་ཀྱི་ནང་ལོག་སྟེ་ཆ་མཁན་ངུན་ད་བདེན་ན་མ་བདེན་པ་ཡིན་ནོག་ཨ་ལེ། བསམ་བློ་མ་ན་ཧ་ཅང་ཐུང་ཐུང་། ཁོ་རང་ཚེ་འདི་གི་བདེ་བ་དང་སྐྱིད་པོ་ཙམ་ཞིག་སྐྱིད་པོ་བྱུང་ན་འགྲིག་བསམ་མཁན་ཅིག་ཡོངས་ཏེ་ནང་ཆོས་ཀུན་སྤངས་ཏེ་ཆ་ནོག་ཨ་ལེ། ད་འོ་དེ་ཀུན་ཅི་ཡིན་ཀྱག། བདེན་པ་བསོད་ནམས་དམན་པའམ་ལས་ངན་པའམ་བསོད་བདེ་བསོད་ནམས་ད་ང་དང་ཡོང་ཆ་མེད་ན་བསོད་ནམས་སྐམས་ཏེ་ཟེར་ཆ་མེད་ན་བསོད་ནམས་རྫོགས་ཏེ། ད་ཁོ་རང་འོ་ཟུག་ཅིག་ཅོ་བཅུག་གེད་ཀྱག། འོ་ཟུག་ཅིག་ཡིན་ན་ཆ་བཅུག་གེད་ཀྱག། ད་དེ་དཔེ་ཡ་མ་བདེ་མོ་བོར་ཏེ་ནོག་ཨ་ལེ། དཔེར་ན་ང་དང་ས་ལེ་དཔེར་ན་ང་དང་ཆུ། ཆུ་བསིལ་བ་འཇམ་པ་ལྟོ་བ་ལ་མི་གནོད་པ་མདོར་བསྡུ་ན་ཆུ་ང་དང་ད་དང་དེ་རིང་ན་ང་དང་ཆུ་གཙང་མ་ཧ་ཅང་རྒྱལ་ལ་ཞིམ་པོ་པད་མི་འདྲ་ཅེས་ས་ལེ་ང་དང་འཐུང་ཙ་ན་དེ་ནས་པད་ང་དང་ཆུ་ཞིམ་པོ། པད་ཆུ་མངར་མོ། འོ་དེ་ནས་གཟུགས་པོ་ལ་མི་གནོད་ཅེས་ཨི་ཟུག་ཆུ་རྒྱལ་ལ་ཡོད་དིན་ཡོད་དིན་ཅི་ཡང་། འོ་དེ་ཆུ་མ་འཐུང་ང་། ད་དེ་ན་ཆུ་ཡོད་ཚད་མདུན་པའི་ཀ་ཡང་ང་དང་པ་ཚྭ་ཟེར་ན་ང་དང་ཚྭ་དང་འདི་ཟུག་ཡོད་ཀྱོག་ཚྭ་ནང་འདྲེས་ཏེ་ཡོད་མཁན་ནི་ཆུ་ཡོད་ཚད་ཡང་ང་དང་ ཁྲོན་པ་ཞིག་འོ་ང་དང་ཡང་ཀོང་ང་ཞིག་ཡ་དཀོན་ཅིག་དེ་ནང་འོ་དེ་པ་ཚེ་ཆུ་འཐུང་ཅེས་སི་ལ་ཡོད། ཡན་ལག་བརྒྱད་ལྡན་གྱི་ཆུ་ཡོད་དེ་ནི་ཡོད་དེ་ཅིག་དེའོ་མ་འཐུང་ང་དེའོ་ལོངས་མ་སྤྱོད་ད། ཨེ་ནི་ཡང་དེ་ན་ཚྭ་ཡོད་ཀ་ནི་པ་ཚེ་ཆུ་ཡོད་ཀ་ནི་ཁྲོན་པའི་བརྐོས་ཏེ་དེ་ཆུ་དེ་ལོངས་སྤྱོད་དེ་འདུག་ན་འོ་དེ་མི་ཅི་ནོག། རྣམ་དཔྱོད་མེད་པའི་རྟགས་ཟེར་བ་ལ། ཨ་ལེ་རང་གི་མདུན་ལ་ཡན་ལག་བརྒྱད་དང་ལྡན་པའི་ཆུ་ཡོད་དེ་ཡོད་དེ་ཅིག་དེ་ཡང་ལོངས་མ་སྤྱོད་ད། ཨེ་ནི་ད་ཡང་མདུན་པའི་ཀ་པ་ཚེ་ཁྲོན་པ་བརྐོས་ཏེ་དེ་ཆུ་འཐུང་ཅེས་སི་ཨེ་ནི་དོན་དག་དཀའ་ངལ་བར་དོ་བརྒྱབ་ན་འོ་དེ་མི་ཅི་ནོག། སློབ་སྦྱོང་མེད་པའི་རྟགས། རྣམ་དཔྱོད་མེད་པའི་རྟགས། འོ་ད་འོ་ཟུག་ཞིག་ཡིན་ནོག་ཟེར་ནོག། དཔེ་དེ་ན་ནང་ཙོགས་ལ་ཟེར་ཏེ་ནོག། འོ་འགྲོ་བའི་མགོན་པོ་སངས་རྒྱས་བཞུགས་བཞིན་དུ། ཨེ་ནི་སངས་རྒྱས་ལ་སྐྱབས་སུ་སོང་བ་ན་སངས་རྒྱས་སི་འོ་དེ་ནི་བླང་དོར་གྱི་རྣམ་གཞག་ལ་མ་འཇུག་པ། འོ་དེ་ནི་ད་ཡང་ཡང་སྟོན་པ་རེ་ཡང་དེ་ཨ་ཟུག་རེ་རྗེས་སུ་འབྲང་ཅིག་དེ་དེ་རྗེས་སུ་འབྲང་འདུག་ན། འོ་ད་འོ་སྟོན་པ་གཞན་ལ་གུས་བྱེད་པ། འོ་དེ་ཧ་ཅང་བསོད་ནམས་དམན་པའི་རྟགས་སམ། འོ་ད་ལས་ངན་པ་མང་པོ་བསགས་པའི་རྟགས། ཨེ་ནི་མ་འོངས་པ་ན་རང་ང་འགྱོད་པ་སྐྱེ་ཅེས་སི་གཞི་ནོག་ག་ལེ། དཔེར་ན་ང་དང་དེ་ང་དང་དུས་རྒྱུན་ན་ལོ་རྒྱུས་ཟེར་ན་སོར་མོའི་ཕྲེང་བ། འོ་སོར་མོའི་ཕྲེང་བ་སྔོན་བཤེས་གཉེན་ལོག་པའི་དབང་དུ་སོང་སྟེ་ཨེ་ནི་སོར། འོ་དེ་ཁོ་རང་དགེ་རྒན་པོས་ཁོ་ཨ་ཁྱེད་རང་མི་1000་བསད་དེ་དེ་མི་རེ་རེ་བསད་དིན་བསད་དིན་ཅིག་དེ་ཀ་ན་མཛུ་གུ་རེ་རེ་ཁྱེད་རང་ཨེ་ནི་ཐག་པའི་ཀ་སྐུད་པའི་ཀ་ཕྲེང་ངར་བརྒྱུས་ཏེ་ཨེ་ནི་ནམ་ཞིག་ཁྱེད་རང་མི་1000་ལོངས་ཟན་པོ་ཅིག་ཨེ་ནི་ཁྱེད་རང་ཐར་པའི་གོ་འཕང་ཐོབ་པ་ནོག། འོ་ཟུག་གི་ལམ་ཅིག་བསྟན་པ་སང་ན་ཨེ་ནི་ད་ཡིན་ཅེས་པོ་ཅི་ནོག། ཁོང་དེ་སྔོན་ལ་ཡོན་ཏན་མང་ཉུང་རེ་ཡོད་ཀྱག། ཡིན་ནས་ཀྱང་ཁོ་དེ་ཡོན་ཏན་ཀུན་ཁྱེར་ཏེ་ན་གཞི་རྟེན་གྱི་ཁོ་རང་ཁོ་རང་ད་ང་དང་ང་རྒྱལ་གྱི་རྒྱུ་ཙོགས་ཤིག་ཞེ་སྡང་གི་རྒྱུ་ཙོགས་ཤིག་འོ་མི་ནང་མི་ཡང་བསྟན་ཅེས་ཙོགས་ཤིག་གི་ཡོན་ཏན་ཅིག་མ་གཏོགས་ཡོན་ཏན་ཆ་ཚང་པོ་ཞིག་མེད་པ་སང་ན། ཨེ་ནི་གནས་སྐབས་ཅིག་ད་ཁོའི་མང་ཉུང་ཅིག་ཁོ་རང་ཡོན་ཏན་མང་ཉུང་ཅིག་ཡོད་པ་སང་དེའོ་ལབ་པ་པོ་ཅིག་མི་ཚང་མ་འོ་དེ་ལ་ཡིད་འཕྲོགས་ཏེ་ད་ཁོ་ཁོ་རང་མ་དྲག་པོ་ཡིན་ཆ་འདུག་བསམ་སྟེ་འོ་དེ་རྗེས་སུ་སློབ་པ་ནོག་ལེ། འོ་ད་སེ་སོར་མོའི་ཕྲེང་བ་ཁྱེར་ཏེ་ན་བཤེས་གཉེན་ལོག་པའི་དབང་དུ་སོང་སྟེ་འོ་ཟུག་ཞིག་ལམ་གྱི་ཁ་ན་འཇུག་སྟེ་ནོག་ལེ། འོ་ད་དེ་ན་ནང་ཙོགས་ལ་ང་དང་སངས་རྒྱས་བཞུགས། འོ་སངས་རྒྱས་བཞུགས་བཞིན་དུ་དེ་ལ་སྐྱབས་སུ་མ་ཆོ་མ་ཆ། ཡང་སྟོན་པ་རེ་དང་ཡང་ཆོས་ཟེར་ར་བསྟེན་ན་འོ་ད་ཅི་ནོག་ཡན་ལག་བརྒྱད་ལྡན་གྱི་ཆུའི་འགྲམ་དུ་པ་ཚེ་ཁྲོན་པ་བརྐོ་མཁན་ནང་ཙོགས་ཟེར་ནོག་གསུངས་ཏེ་ནོག། ད་འདི་ངས་ལོ་རྒྱུས་ཤིག་དང་སྦྲགས་ཏེ་ཞུས་ན་སྔར་དེ་ནས་ག་ང་དང་ཁྱེར་ཏེ་ན་སངས་རྒྱས་བཞུགས་ཙ་ན་ཨེ་ནི་ཁྱིམ་བདག་དཔལ་སྦས་ཟེར་མཁན་ཅིག་ཡོད་ཀྱག་ཧ་ལེ། འོ་དེ་ཁྱེར་ཏེ་ན་ཨེ་ནི་ང་དང་མུ་སྟེགས་པའམ་གཅེར་བུ་པའི་ཨེ་ནི་ག་བླ་མ་ཞིག་ཡང་མིན་ན་གཅེར་བུ་པའི་སྟོན་པ་ཞིག་འོ་དེ་ནི་ཉེས་ལྟུང་འོ། འོ་གཅེར་བུ་པའི་སྟོན་པ་ཞིག་ག་བླ་མ་ཞིག་ག་སྐྱབས་དད་པ་དང་ཡིད་ཆེས་སོང་སྟེ་དེ་ཡས་པ་ཨེ་ནི་ཁོས་ཞག་ཞིག་ཁོ་ཨེ་ནི་ཁྱེད་རང་གིས་འོ་ད་དེ་ནི་སངས་རྒྱས་བཅོམ་ལྡན་འདས་ཞུས་ཏེ་ཨེ་ནི་སངས་རྒྱས་བཅོམ་ལྡན་འདས་ལ་ཨེ་ནི་ག་ཁྱེར་ཏེ་ན་ད་སང་མི་ཚང་མས་དང་དེ་རིང་འོ་དེ་ནི་སངས་རྒྱས་བཅོམ་ལྡན་འདས་ཐམས་ཅད་མཁྱེན་པ་ཡིན་ནོག་ཟེར་འདུག། ཀུན་མཁྱེན་ཡིན་ནོག་ཟེར་འདུག། པ་ང་དང་ཆོས་ཐམས་ཅད་ཨེ་ནི་གསལ་པོ་རྟོགས་ག་ནོག་ཟེར་འདུག། འོ་དེ་ཚོད་ལྟ་ཅོ་ཅེས་སི་ཁྱེད་རང་ཨེ་ཟུག་ཐབས་ལམ་ཅིག་བསྟན་ཀྱག་ད་ཁོས། དེ་སྟན་ཁྱེད་འོ་དེ་ཚོད་ལྟ་བཅོས་སང་ཨེ་ནི་ཁྱེད་རང་སྐད་གྲགས་ཆེན་མོ་འགྱུར་ར་ནོག་ཟེར་ཀྱག། ཟེར་པ་སང་ན་དེ་ང་དེ་ཟུག་ག་ན་ཡོང་ང་ནོག་དེ་ཡོང་ང་མི་ནོག། ང་དེ་ཟུག་ཉན་ཅེས་མི་ནོག་ཟེར་པ་སང་ན་ཁྱིམ་བདག་དཔལ་སྦས་སིས། ཉན་ན་ནོག་ཁྱེད་རང་འོ་དོ་བཅོས་དེ་ག་ཟུག་གི་བཅོས་ཟན་པོ་ཅིག་ཨེ་ནི་འོ་དེ་ཐབས་ལམ་པོ་འོ་ད་མུ་སྟེགས་དག་ས་གཅེར་བུ་པའི་སྟོན་པ་འོ་ཁྱིམ་བདག་དཔལ་སྦས་ལ་ལབས་ཀྱག། ཁྱེད་རང་སངས་རྒྱས་བཅོམ་ལྡན་འདས་བཞུགས། ཁྱེད་རང་གྲོང་ཁྱེད་རང་ཁང་པ། ཨེ་ནི་ཁང་པ་བཞུགས་ཙ་ན་མ་བཞུགས་ས་སྔ་ལ་ལམ་གྱི་ཀ་ང་དང་དོང་ཆེན་མོ་བྲུས་ཏེ་ཨོ་དེ་ན་མེ་གཏོང་། པད་ཁོང་ཁྲོ་བཅོས་ཏེ་བྲུས་ཏེ་ཨོ་དེ་ན་མེ་གཏོང་། དུད་པ་མ་ན་མེད་མཁན་བཅོས་ཏེ་དུད་པ་ཚང་མ་སིང་ཚར་བཅུག། དེའོ་ཚར་ཏེ་ན་དེ་ནས་དེ་ལྟག་པའི་ཀ་ང་དང་ཐོག་ཅིག་ཙོགས་ཤིག་སྲན་མའི་བཀབ་སྟེ་ན་ཨོ་དོ་ལ་ས་གཡོགས་ཏེ་ན་དུར་རྒྱུ་ན་ཙོགས་བཅོས་ཏེ་བོར། སོང་ཨ། འོ་དེ་ཙོགས་བཅོས་ཏེ་བོར། ཨེ་ནི་དེ་ན་ཡང་ད་ནི་ཁང་པའི་ནང་བ་ཁྱེད་རང་ཁར་ཇི་ཚང་མ་འོ་གཏུག་བཏང་སྟེ་བོར། ཨེ་ནི་གལ་ཏེ་ད་སངས་རྒྱས་བཅོམ་ལྡན་འདས་བདེན་པ་ཐམས་ཅད་མཁྱེན་པ་ཡིན་ན། ཨེ་ནི་དེའོ་ཧ་གོ་ནོག། གལ་ཏེ་ཐམས་ཅད་མཁྱེན་པ་མེན་ན་ཁོ་དེ་ནས་ག་ན་ཡ་མེན་ན་མེ་ནང་མཆོངས་ཏེ་ཤི་ནོག། གལ་ཏེ་མེ་ན་མེ་དོང་དོང་ནང་བུད་དེ་ཤི་ནོག། ཡ་མེན་ན་ནི། མེ་དོང་ནང་མ་བུད་ན་ཁང་པའི་ནང་བ་ཁར་ཇི་ཚང་མའི་ནང་དུག་བཏང་སྟེ་པ་སང་དུག་གྲོངས་ཏེ་གྲོངས་ཨ་ནོག། གལ་ཏེ་ཐམས་ཅད་མཁྱེན་པ་ཡིན་ན་ཡིན་ཏེ་ཧ་གོ་ཨ་ནོག། མེན་ན་མེན་ཏེ་ཧ་གོ་ཨ་ནོག། ཁྱེད་རང་འོ་ཟུག་ཞིག་བཅོས་སང་ཟེར་པ་སང་ན། ཨེ་ནི་ད་ཁྱིམ་བདག་དཔལ་སྦས་སིས་ད་ཁོ་རང་ཨ་མུ་སྟེགས་པའི་གཅེར་བུ་པའི་དེ་བླ་མ་ལ་ཨེ་ནི་དད་པ་དང་ཡིད་ཆེས་དང་གུས་པ་ཡོད་པ་སང་ན་ཁོའི་ཁ་ཉན་ཏེ་འོ་དེ་ཚང་མ་བཅོས་ཀྱག། ད་ཅོ་ཨན་པོ་ཅིག་ཨེ་ནི་ད་ཧ་ལེ་འོ་དོ་ཅོས་ཏེ་ཨེ་ནི་ཁོ་རང་དེ་ཚང་མ་ད་ཁོ་རང་གི་ཁྱིམ་བདག་དཔལ་སྦས་ཟེར་མཁན་པོ་ཁེ་ཏེ་ན་གྲོང་པ་ཕྱུག་པོ་ཞིག་ཡིན་པ་སང་ན་ཨེ་ནི་འོ་དེ་ཚང་མ་ཁྲིག་གྲ་སྒྲིག་ཅོས་ཏེ་ན་ཨེ་ནི་སངས་རྒྱས་བཅོམ་ལྡན་འདས་ལ་ཞུ་བ་སོང་ཀྱག། ཨེ་ནི་ང་ཞེ་ཨ་ཟུག་ཅིག་ཤོག་ཁྱིམ་མ་ཨེ་ནི་ཉེ་རང་གསོལ་ཚིགས་ལ་སྐྱོད་ཟེར་པ་སང་ན་ཨེ་ནི་སངས་རྒྱས་བཅོམ་ལྡན་འདས་ཁོ་ཐམས་ཅད་མཁྱེན་པ་ཡིན་པ་སང་ན་ཁྱིམ་བདག་དཔལ་སྦས་སི་ཅི་གྲ་སྒྲིག་ཅིག་ཅོས་ཏེ་འོ་དེ་ཚང་མ་རོབ་མཁྱེན་ཀྱག། ཡིན་ན་སངས་རྒྱས་སི་ཡ་ཡ་ང་ཡོང་ཡིན་མོལ་ཀྱག། ཨེ་ནི་ཡོང་ཡིན་མོལ་པ་སང་ན་དེ་ནི་ད་དེ་ཁོ་སངས་རྒྱས་སི་མདུན་ནས་བྱ་རྒོད་ཕུང་པོའི་རི་ཡ་སྐྱོད་དེ་ཨེ་ནི་འོ་དེ་ན་སངས་རྒྱས་ལ་ཞུས་ཏེ་ད་སངས་རྒྱས་སྐྱོད་ཅེས་སི་གྲ་སྒྲིག་ཅོས་ཏེ་ཨེ་ནི་ད་ཁོང་ཚང་མས་ད་གཡོག་པོ་ཚང་མ་ནང་དེ་ཚང་མ་ལ་འོ་དེ་ལམ་མི་ནང་ག་སངས་རྒྱས་སྐྱོད་སའི་ལམ་པའི་ཀ་ན་འོ་དེ་མེ་དོང་བྲུས་ཏེ་དེ་ནང་མེ་བཏང་སྟེ་དེ་གྲ་སྒྲིག་ཅོས་ཀྱག། ད་སངས་རྒྱས་ད་ཐོ་རས་ནང་ལ་སྐྱོད་དེ་ཟེར་རིན་ཅིག་ན་ག་སྐྱོད་ཅེས་སི་མ་སླེབས་པ་སང་ང་ལ་དེ་གཅེར་བུ་པའི་སྟོན་པ་བླ་མ་གི་ལབ་ཀ་ནང་བཞིན་ཅིག་གྲ་སྒྲིག་ཅོས་པ་སང་ན། ད་དེ་གྲ་སྒྲིག་ཅོས་པ་སང་ན་ཨེ་ནི་ཁྱིམ་བདག་དཔལ་སྦས་སི་ཨེ་ནི་མནའ་མ་ཁེ་ཏེ་ན་ཧ་ལེ་ཨེ་ནི་ག་ཁེ་ཏེ་ན་ཁྱིམ་བདག་མགོན་མེད་ཟས་སྦྱིན་གྱི་བུ་མོ་ཡིན་ཀྱག། ཨེ་ནི་ཁྱེད་རང་ཨི་ཚང་མ་སུ་ཅི་ཅོས་ཏེ་སུ་དགྲ་ཞིག་བཏུལ་ཅན་སུ་དགྲ་ཨ་ཟུག་ཅིག་གི་ཅོས་ཏེ་ཟེར་རན་པོ་ཅིག་ཁྱིམ་བདག་ཟེར་ཀྱག། ངས་ནི་འོ་དེ་ནི་དགེ་སྦྱོང་གཽ་ཏ་མའམ་འོ་སངས་རྒྱས་བཅོམ་ལྡན་འདས་མདོར་བསྡུ་ན་ཤཱཀྱ་ཐུབ་པ་ཨེ་ནི་ལ་ཨི་ཚང་མ་ཅོ་ཅེས་ཡིན་ཟེར་པ་སང་ན་ཝ་ཁྱེད་རང་ཨི་ཟུག་མ་ཅོ། སངས་རྒྱས་ནི་ད་ག་ཁྱིམ་བདག་མགོན་མེད་ཟས་སྦྱིན་གྱི་བུ་མོ་ཁེ་ཏེ་ན་ཁོ་སངས་རྒྱས་ལ་དད་པ་དང་ཡིད་ཆེས་ཡོད་མཁན་སངས་རྒྱས་སི་མཛད་པ་རྣམ་ཐར་མཁྱེན་མཁན་ནི་ཤེས་མཁན་ནི་མི་ཞིག་བུ་མོ་ཞིག་ཡིན་པ་སང་ན་ཁྱེད་རང་སངས་རྒྱས་ལ་ཨི་ཟུག་མ་ཅོ། སངས་རྒྱས་ནི་ཐམས་ཅད་མཁྱེན་པ་ཡིན་ནོག། རྫོགས་པའི་སངས་རྒྱས་ཡིན་ནོག། སྐྱོན་ཐམས་ཅད་སྤངས་ཡོན་ཏན་ཐམས་ཅད་དང་ལྡན་པ་བསམ་གྱིས་མི་ཁྱབ་པ་ཡིན་ནོག། ཨི་ཟུག་མ་ཅོ་ཟེར་པ་སང་ན། ཁྱིམ་བདག་དཔལ་སྦས་སི་ཅི་བསམ་ཀྱག། ཡ་ད་ཁོ་སངས་རྒྱས་ལ་དད་པ་ཡོད་མཁན་ཡིན་ནོག། ཁོ་བོར་ན་ད་ཡང་ངའི་ཨི་ལ་ངའི་ཨ་ཟུག་པ་ཆ་ཞི་ཡོད་ཁེ་ཏེ་ན་ལམ་མི་ནང་ཆ་མི་ཆོག་བསམ་སྟེ་ག་སངས་རྒྱས་གདན་འདྲེན་ཞུ་ཡི་བཞག་པའི་ཀ་ཨེ་ནི་ཁོས་ཁོ་རང་འོ་དེ་ཁོ་རང་ཆུང་མའམ་ཁོ་རང་མནའ་མ་ཁེ་ཏེ་ན་ནང་ཅིག་ན་བཀག་སྟེ་བོར་ཀྱག། ཅི་ཟེར་ན་ཨི་ཆ་ཞི་ནང་ཆ་མི་ཆོག་བསམ་སྟེ་ཨེ་ནི་ང་དང་ཕོ་པ་ནང་ཅིག་ཕུག་ཞིག་ན་འོ་ད་ཤེས་མ་ཞུགས་ག་འོ་ད་སྦས་ཏེ་བོར་ཀྱག། ཨེ་ནི་སྦས་ཏེ་བོར་ཏེ་ན་ཨེ་ནི་ད་དེ་ན་སངས་རྒྱས་བཅོམ་ལྡན་འདས་ལ་ཞུས་པ་སང་ན་ཨེ་ནི་སངས་རྒྱས་བཅོམ་ལྡན་འདས་ག་བཞག་ག་ད་ཁྱིམ་བདག་དཔལ་སྦས་སི་བཞག་ག་ཕེབས་ཤེས་སི་དུས་ཚོད་དེ་འགྲོ། ཨེ་ནི་ཀུན་དགའ་བོ་བཏང་སྟེ་དགེ་སློང་ཚང་མ་ལ་འོ་ཁྱེད་ཅག་ང་མ་ཡོང་ང་སང་སྔན་ལ་ཡིན་ན་ཟུ་ང་དང་ཐོ་རས་ཨི་བཞག་པའི་ཀ་ཨེ་ནི་ཁྱིམ་བདག་དཔལ་སྦས་སི་བཞག་ག་ཨེ་ནི་གསོལ་ཚིགས་ལ་བསོད་སྙོམས་ལ་སྐྱོད་ཅེས་ཡིན་ནོག། ཡིན་ན་ཁྱེད་ཅག་ཚང་མ་ང་མ་སླེབས་པ་སང་སྔན་ལ་ཁོའི་ནང་ང་མ་ཆ་ཞིག། ཨེ་ནི་ག་ཁེ་ཏེ་ན་ཚང་མ་ངའི་རྒྱབ་ལ་སུ་ཡོང་མ་གཏོགས་ང་མ་ཡང་དཔེར་ན་ང་དང་ད་དགེ་སློང་མང་པོ་ཡོད་པ་སང་ན་ཡང་དགེ་སློང་ཁ་ཅིག་སྔན་ལའང་ཁོ་སྐྱོད་སྲིད་ཅ་ནོག་པ། ཨེ་ནི་སངས་རྒྱས་ཐོ་རས་ཨི་ཁྱིམ་མི་ན་ང་དང་ཆ་ཙ་ན་བསོད་སྙོམས་མ་ཆ་ཙ་ན་ཚང་མ་ངའི་སྟེང་ན་ཡོང་མ་གཏོགས་ང་སང་སྔན་ལ་སུ་ཅིག་ཡང་ཆ་མི་ཆོག་ཟེར་ཏེ་ཨེ་ནི་དགེ་སློང་ཚང་མ་ལ་ཁྱབ་བསྒྲགས་བཏང་སྐྱག་ད། ད་དགེ་སློང་ཚང་མ་ལ་ཁྱབ་བསྒྲགས་བཏང་སྟེ་ན་ཨེ་ནི་སངས་རྒྱས་བཅོམ་ལྡན་འདས་སྔན་ལ་སྐྱོད་དེ་ཨེ་ནི་དགེ་སློང་ཚང་མ་ང་དང་སྐྱོད་དིན་ཅིག་ན་ཨེ་ནི་ད་སངས་རྒྱས་བཅོམ་ལྡན་འདས་སི་འགོ་བརྩམས་ཏེ་ཨེ་ནི་དགེ་སློང་ཚང་མ་ད་མདུན་ལ་སྐྱོད་དན་པོ་ཅིག་འོ་དེ་ཚང་མ་ཁྱབ་བསྒྲགས་བཏང་པ་སང་ན་ཨེ་ནི་ད་སངས་རྒྱས་བཅོམ་ལྡན་འདས་སི་འོ་དེ་ནས་ད་དེ་བ་སང་ཨེ་ནི་ཁྱིམ་བདག་དཔལ་སྦས་སི་ཨེ་ནི་ཁྱིམ་མ་མ་སྐྱོད་ད་སང་སྔན་ལ་ཨེ་ནི་ཅི་ག་ཟུག་མཛད་ཀྱག་ཟེར་ན་ཨེ་ནི་ག་ཁེ་ཏེ་ན་ད་འོ་དེ་ཙ་ན་ཨེ་ནི་སངས་རྒྱས་བཅོམ་ལྡན་འདས་སྐྱོད་དེ་ད་འོ་དེ་ཞག་ག་ཁྱིམ་བདག་དཔལ་སྦས་སི་ད་ང་དང་སངས་རྒྱས་བཅོམ་ལྡན་འདས་ཨེ་ནི་མེ་དོང་ངི་ནང་ང་འཕང་ཅེས། ཨེ་ནི་སངས་རྒྱས་བཅོམ་ལྡན་འདས་ལ་དུག་ཕུལ་ཅེས། འོ་ད་འོ་དེ་གྲ་སྒྲིག་བཅོས་བཞག་པའི་ནང་ཨེ་ནི་སངས་རྒྱས་སྐྱོད་དིན་སྐྱོད་དིན་ཅིག་ན་ཨེ་ནི་སངས་རྒྱས་བཅོམ་ལྡན་འདས་ད་རང་གི་གཟིམ་ཁང་ན་མ་བིངས་སྐྱོད་དེ་དགེ་སློང་ཚང་མ་ན་མཉམ་པོ་སྐྱོད་དན་པོ་ཅིག་པད་ང་དང་ས་འགུལ་ཡོངས་ཀྱག། ཧ་ལེ། སོང་པ་སང་ན་ས་འགུལ་ཡོངས་དེ་ནས་ས་འགུལ་ཡོངས་ཏེ་སངས་རྒྱས་བཅོམ་ལྡན་འདས་སི་ཨེ་ནི་ཞབས་པོ་ཨེ་ནི་ག་ཁེ་ཏེ་ན་སྒོ་ཐེམ་མི་ཀ་བོར་རན་པོ་ཅིག། ཨེ་ནི་ག་ཁེ་ཏེ་ན་མིག་མ་མཐོང་མཁན་ནི་མི་ཚང་མ་མིག་མཐོང་ཀྱག། ཉམ་ཅོག་མ་ཚོར་མཁན་ནི་མི་ཚང་མ་ཉམ་ཅོག་ན་ཚོར་ཀྱག། ཨེ་ནི་པད་ང་དང་མི་རིགས་ཅིག་སེམས་མ་འཛིན་ནམ་སེམས་པ་སྨྱོས་ཏེ་ཡོད་པ་སང་ན་འོ་དེ་ཀུན་སེམས་པ་སྨྱོ་ཅེས་པོ་ཞི་སྟེ་སོང་ཀྱག། ཨེ་ནི་སོང་པ་སང་ན་ཨེ་ནི་དགེ་སློང་གཅིག་གིས་འོ་དེ་ནི་འདི་ཚང་མ་ཅི་ནོག་ཟེར་པ་སང་ན་བཅོམ་ལྡན་འདས་ཀྱིས་ཨེ་ནི་ཅི་གསུངས་ཀྱག་ཟེར་ན། ཨེ་ནི་ང་འོ་ད་དེ་ནི་སུ་གཅིག་ང་དག་ས་ད་ང་མངོན་པར་རྫོགས་པ་སངས་རྒྱས་ཏེ་ནོག། ང་འདི་ཡ་སང་སྔན་ལ་ཨེ་ནི་སྐྱེ་བ་སྔན་མ་ན་དུད་འགྲོའི་དཔེར་ན་ང་དང་རི་བོང་བྱང་ཆུབ་སེམས་དཔའ་ཨེ་ནི་སྲེག་པའི་བྱང་ཆུབ་སེམས་དཔའི་གི་ལུས་རྟེན་བླངས་ཙང་ང་དུད་འགྲོའི་སྐྱེ་གནས་སུ་སྐྱེ་ཙ་ན་ཡང་འོ་མི་དང་མི་མ་ཡིན་པ་སུ་གཅིག་སང་གནོད་པ་སྐྱལ་མ་ཐུབ་ན་ད་དག་ས་ང་ འོ་ད་དེ་ནི་ག་ཁེ་ཏེ་ན་ངོ་སངས་རྒྱས་ཏེ་སྟིང་ན་ད་མི་སུ་གཅིག་གི་སང་ང་ཅང་གནོད་པ་སྐྱལ་ཉན་ན་མ་ནོག་གསུངས་ཀྱག། སོང་པ་སང་ན་ངས་འོ་དེ་ནི་བསྐལ་པ་འགྲོ་བ་སེམས་བསྐལ་པ་གྲངས་མེད་པ་མང་པོའི་སྔ་རོལ་ན་སེམས་ཅན་གཞན་གྱི་དོན་དུ་བྱམས་པ་དང་བརྩེ་བས་ཀུན་ནས་བསླངས་ཏེ་ལས་བཟང་པོ་དང་བྱ་བ་བཟང་པོ་ཅོ་མཁན་ནི་འབྲས་བུ་ཁེ་ཏེ་ན་འོ་ད་དག་ས་འོ་དེ་ནི་ངས་འོ་བསམ་བློ་ཀུན་སློང་ཨི་ཟུག་ཞིག་བསྣམས་ཏེ་ཨི་ཟུག་ཞིག་ང་དང་བྱ་བ་ཁྱད་པར་ཅན་ཅིག་མཛད་དན་པོ་ཅིག། འོ་ལོང་བ་རྣམས་ཀྱིས་མིག་མཐོང་ཅེས། འོན་པ་རྣམས་ཀྱིས་སྒྲ་ཐོས་ཅེས། འོ་སྨྱོན་པ་རྣམས་དྲན་པ་རྙེད་པར་འགྱུར་ཅེས་སི་ཨི་ཟུག་གི་དོན་དག་དེ་ཚང་མ་ཁེ་ཏེ་ན་བསོད་ནམས་ལ་བརྟེན་ན་འབྱུང་སྟེ་ནོག། དག་ས་ང་མངོན་པར་རྫོགས་པ་སངས་རྒྱས་པ་སང་ན་འོ་ཨེ་ནི་ག་ང་དུད་འགྲོའི་སྐྱེ་བ་ལེན་ཙ་ན་ཨེ་ནི་མི་དང་མི་གཞན་གྱིས་མི་དང་མི་མ་ཡིན་པ་གཞན་གྱིས་གནོད་མ་ཉན་ན་དག་ས་ད་ག་ན་གནོད་ཉན་གནོད་ཉན་ན་མ་ནོག་གསུངས་ཀྱག། ད་དེ་ཙོགས་སི་ཨེ་ནི་ང་དང་ལོ་རྒྱུས་མང་པོ་ཡོད་ཀྱག། ད་དེ་ན་ཡོད་པ་སང་ན་དེ་ཚང་མ་སོང་ཡང་སོང་ཡང་ད་ཁྱིམ་བདག་དཔལ་སྦས་སི་ཨེ་ནི་ད་མདུན་ལ་ཨེ་ནི་ག་ཁོང་ད་དེ་ན་ཁྱིམ་ལ་ཨེ་ནི་དེ་ཚང་མ་ཅི་ཆོག་ད་ང་དང་མེ་དོང་བྲུས་ཏེ་ཨེ་ནི་མེ་བཏང་སྟེ་ད་དེ་ཀ་ན་སངས་རྒྱས་སུ་ཡོད་པོ་ཅིག་ཨེ་ནི་སངས་རྒྱས་ད་དེ་ཀ་ན་ཨེ་ནི་སངས་རྒྱས་སྐྱོད་ད་མཛད་ཀྱག་ད། ཨེ་ནི་སངས་རྒྱས་ག་མེ་དོང་གི་འགྲམ་མ་སླེབས་པ་པོ་ཅིག། ཨེ་ནི་ག་ཁེ་ཏེ་ན་ཨེ་ནི་ད་སངས་རྒྱས་བཅོམ་ལྡན་འདས་སི་ཨེ་ནི་མེ་དོང་གི་དེ་ན་ད་སངས་རྒྱས་སྔན་ལ་འགོ་བརྩམས་ཏེ་སྐྱོད་དན་པོ་ཅིག། ཨེ་ནི་སངས་རྒྱས་དག་ས་ཁོས་ཨ་ཟུག་མེ་དོང་བྲུས་ཏེ་དེ་ན་མེ་བཏང་སྟེ་པ་སང་ན་འོ་དེ་མེ་དོང་གི་མདུན་པོ་སངས་རྒྱས་སི་ཞབས་པོ་བོར་ར་མཛད་ཀྱག་ད། ཞབས་པོ་ཅབ་བོར་རན་པོ་ཅིག་འོ་དེ་མེ་དོང་གི་ནང་ཡོད་མཁན་ནི་མེ་སངས་རྒྱས་མེ་དོང་གི་ནང་བུད་ཅེས་ཨ་ཟེ་ག་བོར་ཏེ་འོ་དེ་ཚང་མ་ཁེ་ཏེ་ན་མེ་དོང་པོའི་ནང་མེ་ཚང་མ་ཅང་མེད་མཁན་སོང་སྟེ་མེ་ཏོག་དང་འོ་དེ་ནི་ང་དང་ད་སྤོས་དང་ཨི་ཟུག་གི་པད་མ་ན་མ་ན་ཚང་མ་བིངས་ཏེ་འོངས་ཏེ་དོན་དག་སངས་རྒྱས་བཅོམ་ལྡན་འདས་དེ་ཀ་ན་སྐྱོད་ཙ་ན་མེ་ཚང་མ་ཞི་སྟེ་མེ་ཚང་མ་མེ་ཏོག་ག་གྱུར་ཀྱག་ད། ད་དེ་ཚང་མ་མཐོང་ཨན་པོ་ཅིག་ཨེ་ནི་ཁྱིམ་བདག་དཔལ་སྦས་དང་ཨེ་ནི་ཁོ་རང་གི་སྟོན་པ་དག་ས་མུ་སྟེགས་པའི་ཨེ་ནི་གང་ཟག་གཅེར་བུ་པའི་འོ་དེ་བླ་མ་ངུན་འོ་དེ་ཚང་མ་ཁ་ཐོག་ཅིག་དེ་ཀྲུ་ཀྲུ་ཟུར་དེ་ན་ལྟས་ཏེ་ཡོད་ཀྱག། ད་མི་ཚང་མ་གཡས་གཡོན་ལ་སྒུགས་ཏེ་ཡོད་པ་སང་ན། ཚང་མ་སེ་པང་རི་ག་ཙོགས་ལ་སྒུགས་ཏེ་ཡོད་པ་སང་ན། ད་དེ་ཉིན་མོ་ཁོང་གིས་ཅི་བཅོས་ཏེ་ཡོད་ཀྱག། ཡམ་དུན་ལ་ཡང་མི་མང་པོ་ཁྱོངས་ཏེ་ཡོད་ཀྱག། ད་དེ་རིང་ང་དང་ཚང་མ་ཅི་ནོག་ཟེར་ན། འོ་དགེ་སྦྱོང་གཽ་ཏ་མ་འོ་ད་བདེན་པ་ཐམས་ཅད་མཁྱེན་པ་ཨིན་ནོག་ག་མེན་ནོག། འོ་བདེན་པ་ཁོང་ང་ངོ་ཤེས་འདུག་ག་མི་ནུག། ལྟ་ཅེས་སི་དོན་དག་ཨིན་ཀྱག་ད། འོ་ད་ངོ་ཤེས་མེད་ན་ཁོ་ཐམས་ཅད་མཁྱེན་པ་མེན་ན་ནི་ཁོ་ཤི་ཡ་ནོག། ཨེ་ནི་ཐམས་ཅད་མཁྱེན་པ་ཨིན་ན་ནི་ཁོ་དེ་ཀ་ན་མེ་དོང་ནང་བུད་དེ་ཤི་ཡ་མ་ནོག། སོང་པ་སང་ན་དེ་ཀ་ན་ང་དང་ཧ་གོ་ཅ་ནོག། དོན་དག་མུ་སྟེགས་པའི་གཅེར་བུ་པའི་སྟོན་པ་ཁེ་ཏེ་ན་ད་ཁོ་རང་ངུན་ལ་ཡོན་ཏན་མེད་མཁན་ཙོགས་ལ་སངས་རྒྱས་བཅོམ་ལྡན་འདས་ས་ཆོས་དོན་དག་མེད་པ་ཨིན་ན་ཟོའི་ཁྱབ་བསྒྲགས་ཤིག་བཏང་ཅང་ཅས་མ་གཏོགས་མི་ཡ་མགོ་སྐོར་བཏང་སྟེ་ནོག། མི་ཡ་ཧམ་པ་བཤད་དེ་ནོག། ཅང་ཁོ་ཡོན་ཏན་ཅིག་ཅང་མེད་ཀྱག་བསམ་སྟེ་ཁོང་ང་བསམ་བློའི་ནང་འོ་དེ་ཡོད་ཀྱག། བདེན་པའི་སངས་རྒྱས་ལ་ཡོན་ཏན་ཡོད་མཁན་པོ་ཁོང་ང་མ་མཐོང་ངམ་ཧ་མ་གོ་ཡོད་པ་སང་ན་ད་མེད་ཤག་བཅོས་ཏེ་འོ་དེ་ཚང་མ་བརྩམས་ཏེ་ནོག། ད་དོན་དག་སངས་རྒྱས་བཅོམ་ལྡན་འདས་གྲོངས་ཤེས་སི་བསམ་བློ་བཏང་སྟེ་ནོག། ད་མུ་སྟེགས་པའི་དག་ས་ཁོ་རང་གི་ཁྱིམ་བདག་དཔལ་སྦས་སི་ཨེ་ནི་ག་དད་པ་སྐྱེས་སེ་ཁོ་རང་ང་བླ་མའམ་ཁོ་རང་ང་དགེ་རྒན་འོ་གཅེར་བུ་པའི་སྟོན་པ་ཁེ་ཏེ་ན་སངས་རྒྱས་ཆོས་ཅི་ཡ་ཟེར་ན་སངས་རྒྱས་བཞུགས་ཏེ་ཡོད་པ་སང་ན་ཁོང་ཚང་མ་ཅི་བྱེད་ཀྱག། ཨེ་ནི་དེ་ཡ་སང་སྔན་ལ་ཁོང་ཚང་མ་མཐོང་། ཁོང་ཚང་མ་ཆེ་བ། ཁོང་ཚང་མ་འོ་དེ་ནི་ཆོས་ཉན་མཁན་མང་པོ་ཡོད་མཁན། ཁོང་ཚང་མ་རྒྱལ་པོ་དང་བློན་པོ་དང་དེ་རིགས་མང་པོ་ཞིག་གིས་ཁོང་ཚང་མ་གུས་ཞབས་བཅོས་ཏེ་བསྙེན་བཀུར་བཅོས་པ་དང་། ད་ག་སངས་རྒྱས་བཅོམ་ལྡན་འདས་སྐྱོད་དེ་སྟིང་ན་ཁོང་ཚང་མས་འོ་དེ་ཚང་མ་ཉམས་ཟིན་ཉམས་ཟིན་ཉམས་ཟིན་ཐུ་བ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 ་བྱེད་ཀྱག། སོང་པ་སང་ན་ཁོང་ཚང་མས་ཕྲག་དོག་གིས་མ་བཟོད་ད་ཨེ་ནི་མི་ངུན་ལ་མི་འདྲ་མི་འདྲ་བཅུག་སྐུལ་བཏང་སྟེ་མི་ངུན་ལ་མི་འདྲ་མི་འདྲ་ལྷབས་ཏེ་ཨེ་ནི་སངས་རྒྱས་བཅོམ་ལྡན་འདས་ལ་ཨེ་ནི་དད་པ་མི་བཅོ་ཅེས། སངས་རྒྱས་བཅོམ་ལྡན་འདས་ཀྱི་སྐྱོན་ལ་ལྟ་ཅེས། སངས་རྒྱས་བཅོམ་ལྡན་འདས་ལ་སྐྱོན་བརྗོད་བཅོ་ཅེས། འོ་ཟུག་གི་ལས་འགུལ་མང་པོ་བརྩམས་མཁན་ནི་ནང་གཅིག་ཡིན་ཀྱག་ད། སོང་པ་སང་ན་འོ་ད་དེ་ཚང་མ་སོང་པ་སང་ན་ཨེ་ནི་སངས་རྒྱས་བཅོམ་ལྡན་འདས་མེ་དོང་གི་ཀ་ཞབས་སལ་ཡིན་ཅིག་མེ་དོང་པོ་མེ་དོང་ཞིས་ཏེ་མེ་ཏོག་པདྨའི་ཚལ་ལ་གྱུར་ཀྱག། ད་འོ་དེ་གྱུར་ར་མཐོང་ཨན་པོ་ཅིག་ཨེ་ནི་ད་ཚང་མ་ད་དེ་ཀ་ན་ཡོད་མཁན་ནི་འཁོར་ཚང་མ་ཡང་འོ་ད་མི་ཚང་མ་དང་དེ་མུ་སྟེགས་པ་དང་ད་དེ་ཚང་མ་ཁོང་མིང་ན་མི་མང་པོ་བོས་ཏེ་ཁྱོངས་ཏེ་ཀྱག། ད་དེ་རིང་ང་དང་འོ་ལྟ་ཅེས་ནོག་ཟེར་ཅིག། ད་ལྟོས་དེ་རིང་དགེ་སྦྱོང་གཽ་ཏ་མ་ཁེ་ཏེ་ན་ང་དང་མེ་དོང་ནང་བུད་དེ་གྲོངས་ས་ནོག་ཟེར་མཁན་པོ་ཁོང་འོ་ཟུག་ལས་འགུལ་བརྩམས་ཏེ་ཡོད་པ་སང་ན་ཨེ་ནི་མེ་དོང་ནང་བོ་སངས་རྒྱས་བཅོམ་ལྡན་འདས་ལ་ཁོང་ཚང་མས་དེ་འཆར་གཞི་ཚང་མ་སྔན་ལ་ཁྲིད་མཁྱེན་ཏེ་ཡོད་ཀྱག། འོ་ད་སངས་རྒྱས་སི་མཚན་སྙན་གྲགས་པོ་འོ་དེ་ངུན་ནི་ཀ་ན་རྒྱས་ཟིན་ཅིག་ཨེ་ནི་མང་ང་སངས་རྒྱས་ལ་གནོད་ཅེས་ཨ་ཟེ་ག་བོར་ཏེ་ད་ཁོ་རང་ནང་པ་མ་ཟད་ ཨེ་ནི་དེ་མུ་སྟེགས་པའི་དེ་སློབ་མ་དང་ཁོ་རང་དེ་མུ་སྟེགས་པའི་བླ་མ་མང་པོ་ཞིག་ག་འོ་ད་སངས་རྒྱས་བཅོམ་ལྡན་འདས་ཀྱི་ཡོན་ཏན་པོ་བཟོ་དེ་མཐོང་ངན་པོ་ཅིག་ཨེ་ནི་དེ་ཚང་མ་བཟོ་དེ་གཞི་ན་དད་པ་དང་ཡིད་ཆེས་སྐྱེས་ཀྱག་ད། ད་མེ་དོང་པོ་པདྨའི་ཚལ་ལ་གྱུར། ད་དེ་ན་ཁྱིམ་དུ་དྲངས་ཏེ་ཡོད་པ་སང་ན། ད་ཁོ་རང་ནང་ན་ས་ནང་ན་ཁར་ཇི་ཚང་མ་ད་དེ་ཚང་མ་ཆེད་དུ་དེ་སང་འོ་དེ་མཐོང་ངན་པོ་ཅིག་ཨེ་ནི་མི་ཚང་མ་པད་ཀུ་ཅོ་བིན་གྱི་ད་ང་དང་ཡོང་ཆ་མེད་ན་ད་མི་ཚང་མ་པད་མ་ན་ཧ་ལ་ཤ་ཞིག་གི་དེ་ངོ་ཞིག་ན་ལ་མ་ན་ཨ་ཟུག་ཞིག་ཅི་དོང་ཞིག་མ་ན་ཡ་མཚན་ཅིག་རྒྱུ་བྱུང་སྟངས་ན་མི་ཚང་མ་ལ་རང་བཞིན་གྱི་ཀུ་ཅོ་ཚང་མ་ཝ་ཟེར་ར་ཚོ་ལ་པད་ཀུ་སྐད་ཚང་མའི་སྐད་མཉམ་པོ་བིང་ཆ་མེད་ན་འོ་ཟུག་གི་བིང་ཀྱག་འོ་དེ་བིངས་ཏེ་ཡོད་པ་སང་ན་ཁྱིམ་བདག་དཔལ་སྦས་སི་ཨེ་ནི་བཞིན་མ་པོ་ཁྱེར་ཏེ་ན་ཁོ་རང་སངས་རྒྱས་བཅོམ་ལྡན་ཁོས་ད་ཅི་སྔན་ལ་ནང་དེ་ངོ་ཞིག་ཁུག་ཞིག་ག་སྦས་ཏེ་ཡོད་པ་སང་ན་ཁོའང་འོ་དེ་ཚོར་ཀྱག་ཡ་ད་ཅི་སོང་མིན་ནས་བསམ་མཁན་ཅིག་ཡོད་པ་སང་ན་ཁོའང་དེ་ནས་པད་དེ་སྦས་ཏེ་ཡོད་མཁན་པ་ད་ལྟ་ཡ་མེད་ན་སངས་རྒྱས་གཅིག་གྲོངས་ཀྱག་ཡ་མེད་ན་གཅིག་མ་ན་ཅི་སོང་མིན་ནས་བསམ་ན་ཁོའང་དེ་བར་མེད་ན་ཨེ་ནི་པད་ཨ་ཀ་ན་བིངས་ཏེ་ཡོང་ངན་པོ་ཅིག་ཨེ་ནི་སངས་རྒྱས་སི་མེ་དོང་པོ་ཁྱེར་ཏེ་ན། ཨེ་ནི་མེ་ཏོག་པདྨའི་ཚལ་ལ་གྱུར་ཏེ་ཡོད་མཁན་པ་ཨེ་ནི་སངས་རྒྱས་ལ་སྔར་ལས་ཀྱང་དད་པ་སྐྱེ་ཅེས་ཡིད་ཆེས་སྐྱེ་ཅེས། ཨེ་ནི་ཞེ་ན་ད་དེའི་སྟེང་ན་ཨེ་ནི་ད་ཁྱིམ་བདག་གི་ནང་ན་ཨ་ཟུག་སླེབས་པ་སང་ན། ཨེ་ནི་ད་ཁྱིམ་བདག་ནང་སླེབས་པ་པོ་ཅིག་ད་ནང་ན་ཁར་ཇི་ཚང་མ་དུག་བཏང་སྟེ་ཡོད་ཀྱག་ཡོད་པ་སང་ན་ཨེ་ནི་ད་སངས་རྒྱས་བཅོམ་ལྡན་འདས་ལ་དུག་བཏང་སྟེ་ཡོད་མཁན་པོ་ཁྱེད་པ་སང་ན་ད་སངས་རྒྱས་སི་ཁྱིམ་བདག་ག་ཅི་གསུངས་ཀྱག་ཁྱིམ་བདག་ཁྱོད་རང་གིས་ཨི་ཚིགས་བཅད་པོ་ལན་གསུམ་སྐྱོར་ཏེ་ནང་ཨེ་ནི་ཁར་ཇི་ཚང་མ་ང་གཏོང་མོལ་ཏེ་ད་ང་ཞ་ཕུལ་མོལ་ཀྱག་ཨེ་ནི་ཁར་ཇི་ན་དུག་བཏང་སྟེ་ཡོད་མཁན་པོ་ད་ཁོ་སྔར་ལ་སངས་རྒྱས་སི་ཡོན་ཏན་པོ་མཐོང་ཚར་མེ་དོང་ནང་མ་བུ་ད་མེ་དོང་པོའང་མེ་ཏོག་པདྨའི་ཚལ་ལ་གྱུར་པ་ད་ཁོ་རང་ཡབ་དོ་ཕྱོགས་གཅིག་ན་ནི་ཁྲེལ་ལེད་ཀྱག་ཕྱོགས་གཅིག་ན་ནི་ངོ་གནོང་སེད་ཀྱག་ད་ཕྱོགས་གཅིག་ན་ནི་སངས་རྒྱས་ལ་ད་འདི་བཟོ་སྟེ་ཡིད་ཆེས་པ་སང་ན་ཨེ་ནི་ཨིན་ན་ད་ཁོས་དྲང་པོ་ཞུས་ཀྱག་ཨིན་ན་དུག་ཕུལ་ཏེ་ཡོད་མོལ་ཀྱག་ད་ཞུས་ཀྱག་ད། ད་དུག་ཅང་ལྟོ་བ་མ་ནོག་ཁྱེད་རང་ཨི་ཚིགས་པོ་ཚེར་མ་གསུམ་སྐྱོར་ཏེ་ན་ཨེ་ནི་ཨི་ཁར་ཇི་འོ་རང་ང་ཙོ་ང་གོ་མ་ང་ལ་ཕུལ། ཨེ་ནི་ང་ཕུལ། ཨེ་ནི་དེའི་སྟེང་ན་དགེ་སློང་ཚང་མ་དོན་ན་འགྲིག་ག་ནོག་མོལ་ཀྱག་ཨེ་ནི་ད་ཅི་སྐྱོར་རུ་ཟེར་ན་པོ་ཅིག་ཨེ་ནི་སངས་རྒྱས་བཅོམ་ལྡན་འདས་སི་ཨེ་ན་ཟུག་གི་ཚིགས་བཅད་མང་པོ་ཡོད་དེ་ནོག་ད་དག་ས་ཨིན་ན་ཤོ་ལོ་ཀ་གཅིག་མ་གཏོགས་ངས་ཨིན་ན་ངས་ཅང་ཕུལ་ཏེ་མེད། ཨི་ཀ་ན་ངས་བྲིས་ཏེ་བཏང་སྟེ་ཡོད། འོ་དོ་ཅི་སྐྱོར་ཀྱག་ཟེར་ན། འདོད་ཆགས་ཞེ་སྡང་གཏི་མུག་གསུམ། འདི་དག་འཇིག་རྟེན་དུག་གསུམ་སྟེ། བཅོམ་ལྡན་སངས་རྒྱས་དུག་མི་མངའ། སངས་རྒྱས་བདེན་པའི་དུག་བཅོམ་མོ། འོ་འདོད་ཆགས་ཞེ་སྡང་གཏི་མུག་གསུམ་པོ། འོ་ད་ང་དང་འཇིག་རྟེན་འདི་ན་དུག་བདེན་པའོ། འདོད་ཆགས་ཞེ་སྡང་གཏི་མུག་གསུམ་ཨིན་ནོག་སངས་རྒྱས་བཅོམ་ལྡན་འདས་སིས་འདོད་ཆགས་ཞེ་སྡང་གཏི་མུག་གསུམ་གྱི་དུག་པོ་སྤངས་པ་སྤང་ཉན་ཏེ་ཡོད་པ་སང་ན་སྤངས་ཏེ་ཡོད་པ་སང་ན་ད་དེ་འཇིག་རྟེན་པའི་དག་ས་ང་དང་དེ་ཁར་ཇི་ན་ཟ་བཏང་ཅེས་སི་དུག་ངུན་དེ་ངུན་ད། སངས་རྒྱས་བཅོམ་ལྡན་འདས་ལ་དེ་འཇིག་རྟེན་ཡོངས་གྲགས་ཀྱི་ང་དང་ཁར་ཇི་ན་བཏང་ཅེས་སི་དུག་ངུན་ད་མ་གནོད་ད་མ་ཟད། འདོད་ཆགས་ཞེ་སྡང་གཏི་མུག་གསུམ་གྱི་དུག་ཡང་གནོད་ཉན་ན་མ་ནོག་དེ་ཚང་མ་སྤངས་ཏེ་ནོག་གསུངས་པ་སང་ན་སངས་རྒྱས་ལ་དུག་ཟེར་མཁན་ཅིག་ཡོད་མེད་ཀྱག་ཟེར་ནོག་ད། ཧ་ལེ་བཅོམ་ལྡན་སངས་རྒྱས་དུག་མི་མངའ། དེ་དུག་པོ་དུས་རྒྱུན་ན་ང་དང་ཁར་ཇི་ན་བཏབ་ཅེས་སི་དེ་དུག་པོ་ད་ཨ་ཟེ་ག་བོར། ཉོན་མོངས་པའི་དུག་ཐམས་ཅད་སྤངས་ཚར་ཏེ་ཉོན་མོངས་པའི་དུག་ཐམས་ཅད་ཀྱིས་མ་གནོད་ན་ད་དེ་ཡོངས་གྲགས་ཀྱི་ང་དང་དུག་པོ་ད་ཅང་དེ་ཙམ་ཞིག་དུག་ཅིག་ཅང་ཨིན་མ་ནོག་གསུངས་པ་སང་ན། བཅོམ་ལྡན་སངས་རྒྱས་དུག་མི་མངའ། འོ་སངས་རྒྱས་བཅོམ་ལྡན་འདས་ལ་དུག་གསུམ་སྤངས་ཏེ་ཡིན་པ་སང་ན་དུག་མི་མངའ། དུག་ལྡན་ན་མེད། དུག་སྤངས་ཏེ་ནོག་གསུངས་པ་སང་ན་སངས་རྒྱས་བདེན་པས། འོ་ད་སངས་རྒྱས་སི་བདེན་པས་ཉོན་མོངས་པ་དུག་གསུམ་སྤང་མཁན་ནི་བདེན་པས། འོ་མཐུ་ལ་བདེན་པའི་ནུས་པ་ལ་བརྟེན་ཏེ། འོ་དག་ས་འདི་ཁར་ཇི་ན་ཡོད་མཁན་ནི་དུག་ཚང་མ་བཅོམ་པར་ཤོག་མེད་པར་ཤོག་ཞི་བར་ཤོག་ཁྱེད་རང་འོ་དེ་ཚིགས་པོ་ལན་གསུམ་སྐྱོར་ཏེ་ན་ཨེ་ནི་ཁོས་སྐྱོར་བཅུག་སྟེ་ཨེ་ནི་སངས་རྒྱས་བཅོམ་ལྡན་འདས་ཀྱིས་གསོལ་ཚིགས་བསྣམས་ཏེ་སྟིང་ནེ་དགེ་སློང་ཚང་མ་ལ་གསོལ་ཚིགས་པོ་དྲངས་བཅུག་ཀྱག་འོ་ད་ད་ཅི་ཁོས་སྔན་ལ་དོན་དག་ཚང་མའི་ནང་དུག་བཏང་སྟེ་ཀྱག་ད་དུག་ཚང་མ་ཁོ་རང་རང་བཞིན་གྱིས་ཞི་དག་ཞི་ཀྱག་ད་ཅི་ཞི་ཀྱག་ཟེར་ན་ད་སངས་རྒྱས་བཅོམ་ལྡན་འདས་ཀྱིས་བདེན་པས་ཉོན་མོངས་འདོད་ཆགས་ཞེ་སྡང་གཏི་མུག་གསུམ་པོ་སྤངས་ཏེ་ཨིན་ན་དེ་ཨིན་ན་དེ་བདེན་པའི་ནུས་པ་ལ་བརྟེན་ཏེ་ཨི་ཁར་ཇི་ནང་ཡོད་མཁན་ནི་དུག་ཀུན་མེད་པར་ཤོག་ཟེར་ཏེ་འོ་དེ་ཚིགས་པོ་སྐྱོར་བཅུག་ཀྱག་ད། འོ་གསུངས་པ་སང་ན་འདོད་ཆགས་ཞེ་སྡང་གཏི་མུག་གསུམ། འདི་དག་འཇིག་རྟེན་དུག་གསུམ་སྟེ། བཅོམ་ལྡན་སངས་རྒྱས་དུག་མི་མངའ། སངས་རྒྱས་བདེན་པའི་དུག་བཅོམ་མོ། འོ་ད་སངས་རྒྱས་བཅོམ་ལྡན་འདས་ཀྱིས་འོ་དེ་བདེན་པའི་གི་དུག་ཉོན་མོངས་འདོད་ཆགས་གཏི་མུག་གསུམ་སྤངས་པའི་བདེན་པའི་གི་ནུས་པའམ་མཐུ་ལ་བརྟེན་ཏེ་ཨི་དུག་པོ་མེད་པ་མེད་མཁན་ཆ་ཞིག་ཞི་བར་གྱུར་ཅིག་ཟེར་ཏེ་འོ་དེ་ཚིགས་པོ་སྐྱོར་བཅུག་ག་མཛད་ཀྱག་ད་དེ་ན་ཙོགས་ལ་ཨི་ཚིགས་པོ་མང་པོ་སྦྱར་ཏེ་དེ་ནོག་ཧ་ལེ། ད་རུང་ང་ཚིགས་མང་པོ་ཡོད་དེ་ནོག་ང་དང་ཚང་མ་ཨིན་ནའང་ཞུ་ན་ཞུ་ཚད་མི་ནུག་ཧ་ལེ། གསུངས་པ་སང་ན་འོ་དེ་ཞུས་གསུངས་པ་སང་ན་ད་དོན་དག་ག་ ཁྱིམ་བདག་དཔལ་སྦས་སིས་སངས་རྒྱས་བཅོམ་ལྡན་འདས་ཡོད་བཞིན་དུ་སངས་རྒྱས་སི་ཡོན་ཏན་མ་མཐོང་ང་མུ་སྟེགས་པའི་གཅེར་བུ་པའི་བླ་མའི་ཡོན་ཏན་མཐོང་སྟེ་དེ་ཡ་སྐྱབས་སུ་སོང་སྟེ་དེ་ཅི་ཟེར་ཚང་མ་ཉན་ནན་པོ་ཅིག་ཁོས་འོ་ཟུག་གི་ལས་འགུལ་བརྩམས་སེ་འོ་ཟུག་བཅོས་ཀྱང་ཨིན་ནའང་སྟིང་ན་དེ་ནི་ག་ཁྱིམ་བདག་དཔལ་སྦས་སངས་རྒྱས་བཅོམ་ལྡན་འདས་ལ་དད་པ་དང་ཡིད་ཆེས་ད་བདེན་པའི་སངས་རྒྱས་སི་ཁོའི་དེ་ནི་གནས་སྟངས་པོ་བདེན་པའི་གནས་སྟངས་པོ་ཁོ་བ་མཐོང་ཁོ་ལ་མཇལ་ཡོན་ཏན་ཚང་མ་མཇལ་ལན་པོ་ཅིག་སངས་རྒྱས་སི་རྫུ་འཕྲུལ་སངས་རྒྱས་སི་ནུས་པ་སངས་རྒྱས་ལ་དུག་ཡང་གནོད་མི་ཉན་ཅེས་སངས་རྒྱས་མེ་དོང་ནང་ང་བཀབ་ཅེས་ཀ་ཟ་བུད་ཅེས་སི་གྲ་སྒྲིག་བཅོ་ན་མེ་དོང་ནང་ང་བུད་མ་ཉན་ན་དེ་མེ་དོང་པོ་མེ་ཏོག་པདྨའི་ཚལ་ལ་གྱུར་ཅེས་སི་དེ་ཡོན་ཏན་ངོ་མཐོང་ངན་པོ་ཅིག་ཁྱིམ་བདག་དཔལ་སྦས་གཙོས་པའི་དེ་འཁོར་ཚང་མ་དང་དེ་གཡས་གཡོན་ལ་ཡོད་མཁན་ནི་མི་ཚང་མ་ལ་ད་སངས་རྒྱས་བཅོམ་ལྡན་འདས་ཀྱི་ཡོན་ཏན་པོ་ཡང་འདི་ན་འཁོར་བའི་ནང་བཟོ་སྟེ་ཁྱབ་བསྒྲགས་སོང་ཀྱག་ད། བདེན་པ་ཡོད་མཁན་པོ་ཧ་གོ་ཀྱག་ད། སོང་པ་སང་ན་ད་དེ་རིང་ང་དང་ལོ་རྒྱུས་པོ་འོ་དེ་ནོག་ཨིན་ན་ཨིན་ནོག་ག་ལ། དཔེར་ན་སངས་རྒྱས་བཅོམ་ལྡན་འདས་སི་ང་དང་དག་ས་བསམ་བློ་བཏང་ན་དེ་རིང་ང་སང་ལོ་2600འི་སྔན་ལ་ཆོས་ཤིག་གསུངས་ཏེ་ཡོད་ན་བཀའ་འགྱུར་ཞིག་གསུངས་ཏེ་ཡོད་ན་དེ་དེ་རིང་ཚུགས་པ་ཚིག་གཅིག་དག་ས་ཚུགས་པ་འགྱུར་བ་བཏང་མ་དགོས་ཀྱག་སྐབས་དེ་དུས་སི་གནས་སྟངས་པོ་ག་ཟུག་ཞིག་འོ་དེ་གནས་སྟངས་པོ་གཟིགས་ཏེ་ཆོས་གསུངས་ཀྱག་ད། ཡིན་ནའང་དེ་སངས་རྒྱས་སི་བཀའ་འགྱུར་བདེན་པའི་འོ་དང་དེ་རིང་ང་དང་ནང་པ་ད་ཡིན་དང་ཡིན། ནང་པ་མེད་མཁན་ནི་མཁས་པ་མང་པོ་ཞིག་གིས་ལོ་2500འི་སྔན་ལ་བརྩམས་མཁན་ནི་ཀི་ཏབ་ཅིག་ཡང་མིན་ན་གསུང་ཅིག་གིས་དག་ས་ཚུགས་པ་དེ་ན་ནང་ད་རུང་ཡང་དེ་ན་ནང་ཙོགས་མཐུན་པའི་ནང་ཨི་ཟུག་བསླབ་བྱ་ཞིག་བཏང་ཉན་ན་ཡོང་ཅེས་ཅན་ནི་ལོ་2600འི་སྟིང་ན་བཟོ་བཤད་ཞིག་གི་བསླབ་བྱ་བཏང་ཉན་མཁན་ཅིག་ཡིན་དུ་ཡོད་ན། དེ་སངས་རྒྱས་མ་ནི་ཅི་ནོག་ད། ཐམས་ཅད་མཁྱེན་པ་མ་ནི་ཅི་ནོག་ད། མ་འོངས་པ་མངོན་སུམ་དུ་གཟིགས་མཁན་མ་ནི་ཅི་ནོག་ད། ད་ང་དང་འོ་དུ་ཧ་གོ་བ་པོ་ཅིག་སངས་རྒྱས་བཅོམ་ལྡན་འདས་ལ་བཟོ་སྟེ་སྙིང་ཁུང་རུས་པའི་གཏིང་ན་ང་དང་ཡིད་ཆེས་པོ་སླེབས་པ་ནོག་ད་ལེ། ང་དང་མང་པོ་ཞིག་གིས་བར་བར་ལ་མ་ཤེས་ས་སངས་རྒྱས་བཅོམ་ལྡན་འདས་ལ་བདེན་པའི་ཡིད་ཆེས་པོ་མ་སླེབས་པ། དེ་ང་དང་ཡུལ་ལི་ནང་ལྷ་རེ་གི་ཐུགས་རྟགས་བཏང་ངན་པོ་ཅིག་འོ་ད་དུ་ཅོ་དགོས་ཏེ་ནོག་དེ་ནས་མ་ཅོ་ན་སྤེག་བོར་ཅ་ནོག་ས་འཇིག་རྟེན་པའི་ལྷ་རེ་གི་ལ་ཡིད་ཆེས་ཅི་རུག་སངས་རྒྱས་བཅོམ་ལྡན་འདས་ལ་དེ་ཙམ་ཞིག་འཇིག་རྟེན་པའི་ལྷ་ཡི་ཧེ་སབ་ཅིག་ཡང་ཚོད་ཅིག་ཡང་ང་དང་ཡིད་ཆེས་ཅོ་བ་མིན་ནོག་འོ་དེ་ཀུན་ཅི་ནོག་སངས་རྒྱས་སི་ཡོན་ཏན་མ་མཐོང་སློབ་སྦྱོང་མེད་ན་ང་དང་འོ་ཟུག་ཅོ་ནོག་ད། ཆོས་ཀྱི་གནས་ལུགས་མ་ཤེས་པའི་རྟགས་པོ་འོ་དོན་ཀྱག་སོང་པ་སང་ན་འོ་ད་སངས་རྒྱས་སི་ཡོན་ཏན་མཐོང་དགོས་ཤེས་སོ་མ་ཁག་ཅན་ཡིན་ནོག་སོང་པ་སང་ན་ད་ང་དང་ཡང་དུས་ཚོད་མང་པོ་ཞིག་སོང་ཚར་ཏོག་དེ་རིང་འདི་ཀ་ཚང་པོ་རིང་ཚང་མ་ལ་ཐུགས་རྗེ་ཆེ་ཇུ་ལེ།